ܦܪܫܢܐ، ܐܫܘܪ ܝܘܐܝܠ، ܡܠܘܐܐ، ܬܫܥܝܬܐ، ܣܕܪܐ ܚܕܥܣܝܪܝܐ، ܣܦܪܝܐ، ܕܪܫܐ ܕ15. ܐܢ ܐܬ ܚܙܚ ܓܘ ܕܐܘܐ ܦܣܘܩܐ ܬܪܝܢܐ، ܐܝܬܠܢ ܠܘܡܕܐ ܕܐܘܝܘܬܐ ܓܘ ܦܪܝܣ. ܐܕܝܘܡ ܚܙܚ ܕܐܟܝ ܗܘܐ ܠܘܡܕܐ ܕܐܘܝܘܬܐ ܓܘ ܦܪܝܣ، ܐܢܝ ܗܘܐ ܦܪ̈ܨܘܦܐ ܡܫܡܗ̈ܐ ܬܡܐ ܓܘ ܕܐܘܐ ܠܘܡܕܐ، ܐܝܡܢ ܝܠܗ ܦܝܫܐ ܩܛܝܪܐ ܐܘܐ ܠܘܡܕܐ، ܡܘܕܝ ܗܘܐ ܩܛܪܐ ܕܠܘܡܕܐ، ܚܪܬܐ ܕܐܬ ܚܙܚ ܩܝܡܐ ܕܦܪ̈ܣܝܐ ܡܘܕܝ ܗܘܐ. ܐܟܐ ܐܕܝܘܡ ܨܘܬܚ ܒܣ ܕܐܢܐ ܡܠܘܐܐ. ܐܢ ܐܬܚ ܚܙܚ ܠܘܡܕܐ ܕܦܪܝܣ ܝܗܘܐ ܡܫܘܪܝܐ ܓܘ 17 ܒ1 1919، ܝܥܢܝ ܝܠܗ ܡܫܘܪܝܐ ܒܬܪ ܦܪܩܬܐ ܕܩܪܒܐ ܬܒܝܠܝܐ ܩܕܡܝܐ ܒܬܠܬܐ ܝܪ̈ܚܐ. ܐܢ ܐܬܚ ܚܙܚ ܐܢܐ ܦܪ̈ܨܘܦܐ، ܝܢ ܐܢܐ ܡܫܕܪ̈ܘܝܬܐ، ܐܢܐ بعثات ܝܠܗ ܟܦܫܐ ܓܘ ܦܪܝܣ، ܬܐ ܡܘܕܝ ܝܠܗ، ܡܐ ܚܕ ܡܒܩܪ ܚܕ ܫܘܐܠܐ، ܐܡܪܐ ܬܐ ܡܘܕܝ ܝܠܗ ܦܝܫܐ ܡܓܘܒܝܬܐ ܐܝܐ ܡܕܝܢܬܐ، ܝܥܢܝ ܬܐ ܡܘܕܝ ܝܠܗ ܓܘ ܦܪܝܣ ܦܝܫܐ ܩܛܝܪܐ ܐܘܐ ܠܘܡܕܐ؟ ܣܒܒ ܦܪܢܣܐ ܝܠܗ ܡܩܘܕܡܬܐ، طلب ܐܡܝܪܬܐ ܝܠܗ ܐܚܢܝ ܕܥܒܕܚ استضافة ܐܘܐ مؤتمر. ܒܗܝ ܥܕܢܐ ܝܠܗ ܟܦܝܫܐ ܒܐܠܦ̈ܐ ܕبعثات، ܐܝܢܐ ܗܘܐ بعثات سياسية، ܐܝܢܐ ܗܘܐ صحفية، ܐܝܢܐ ܗܘܐ سواح، ܘܝܗܘܐ ܟܦܝܫܐ بعثات ܡܢ دول الكبرى، ܘܗܪ ܗܕܟ ܝܗܘܐ ܟܦܝܫܐ بعثات ܡܢ ܚܕܟܡܐ دول ܙܥܘܪ̈ܐ، ܘܟܠ ܚܕ ܡܢܗ ܡܢ ܕܐܢܐ دول ܝܗܘܐ ܡܘܬܝܐ ܡܘܕܝ ܗܘܐ تقارير ܕܝܗ، ܡܘܕܝ ܗܘܐ ܐܢ مشاريع ܕܝܗ، ܕܐܟܝ ܝܠܗ ܐܢ ܡܦܐ ܕܝܠܗ ܡܚܫܘܚܐ ܬܡܐ. ܣܒܒ ܡܘ، ܐܘܐ ܬܐ ܡܘܕܝ ܝܗܘܐ ܐܢܢܩܝܐ ܪܒܐ ܐܘܐ مؤتمر ܠܦܪܝܣ؟ ܣܒܒ ܝܠܗ ܐܬܝܐ ܒܬܪ ܚܕ ܩܪܒܐ ܕܡܢܐ ܕܝܠܗ ܗܘܝܐ 4 ܫܢ̈ܐ، ܩܕ ܡܨܚ ܐܡܪܚ ܣܘܓܐ ܕܐܬܪ̈ܘܬܐ ܬܒܝܠ ܝܠܗ ܡܫܘܪܟܐ ܓܘܗ ܕܝܗ. ܦܐ ܐܘܐ ܡܢܕܝ ܡܥܒܘܕܐ ܝܠܗ ܩܕ ܐܘܐ مؤتمر ܒܪ، ܦܐ ܟܠ ܚܕ ܐܝܬ ܗܘܐ ܠܗ مطالب، ܟܠ ܚܕ ܡܚܙܘܝܐ ܡܘܕܝ ܚܘܣܪܢܐ ܕܝܗ، ܟܠ ܚܕ ܒܥܐ ܡܛܐ ܗܘܐ ܠܢܝܫܐ ܕܝܗ. ܐܢ ܐܬܚ ܚܙܚ ܐܢ ܐܪܒܥܐ ܩܝܘܡ̈ܐ ܝܢ ܐܪܒܥܐ نواب ܒܘܫ ܓܘܪ̈ܐ، ܝܢ ܐܢܝ ܕܒܘܫ ܐܝܬ ܗܘܐ ܠܗ ܨܘܬܐ ܓܘ ܕܐܘܐ مؤتمر ܠܦܪܝܣ، ܝܗܘܐ ܐܪܒܥܐ شخصيات. ܝܗܘܐ ܘܝܠܣܘܢ ܐܡܪܝܟܝܐ، ܐܘܐ ܫܡܐ ܕܝܗ ܝܗܘܐ ܬܘܡܣ ܘܘܕܪܘ ܘܝܠܣܘܢ، ܝܗܘܐ رئيس 28 ܕܐܡܪܝܟܐ. ܐܘܐ ܦܝܫܐ ܝܗܘܐ رئيس ܕܐܡܪܝܟܐ ܡܢ 4 ܝܪܚܐ 3 ܐܕܪ ܗܠ، ܡܢ 4 ܒܐܕܪ 1913 ܗܠ 4 ܒܐܕܪ 1921. ܝܥܢܝ ܦܝܫܐ ܝܠܗ رئيس ܕܐܡܪܝܟܐ ܐܘܐ ܬܘܡܣ ܘܘܕܪܘ ܘܝܠܣܘܢ ܩܘܪܒܐ ܕ8 ܫܢ̈ܐ. ܗܪ ܗܕܟ ܐܝܬ ܗܘܐ ܠܢ ܟܠܝܡܢܣܘ. ܐܘܐ ܟܠܝܡܢܣܘ ܝܗܘܐ رئيس وزراء ܕܦܪܢܣܐ. ܐܢ ܐܬܚ ܚܙܚ ܟܠܝܡܢܣܘ ܩܪܚ ܒܣܗ، ܩܕ ܐܘܐ ܩܕܡ ܩܪܒܐ ܬܒܝܠܝܐ ܩܕܡܝܐ ܡܢ ܫܢܬܐ ܕ1906 ܗܠ 1909 ܝܗܘܐ ܦܝܫܐ أول مرة رئيس وزراء الفرنسي. ܚܪܬܐ ܡܢ ܫܢܬܐ ܕ1917، ܝܥܢܝ ܩܕܡ ܦܪܩܬܐ ܕܩܪܒܐ ܬܒܝܠܝܐ ܩܕܡܝܐ ܗܠ 1920 ܦܝܫܐ ܝܠܗ ܓܗܐ ܕܬܪܬܝ ܐܘܐ ܟܠܝܡܢܣܘ رئيس وزراء ܕܦܪܢܣܐ. ܐܝܬ ܗܘܐ ܠܘܝ ܓܘܪܓ، ܠܘܝ ܓܘܪܓ ܝܗܘܐ رئيس وزراء ܕܒܪܝܛܢܝܐ خلال 6 ܫܢ̈ܐ، ܡܢ 1916 ܗܠ 1922. ܗܪ ܗܕܟ ܐܝܬ ܗܘܐ ܐܘܪܠܢܕܘ، ܐܘܐ ܐܘܪܠܢܕܘ ܝܗܘܐ رئيس حكومة ܕܐܝܛܠܝܐ. ܐܘܐ ܐܘܪܠܢܕܘ، ܐܢ ܐܬܚ ܚܙܚ ܡܢ ܦܝܫܐ ܝܠܗ رئيس وزراء ܐܝܛܠܝܐ ܡܢ 1917 ܗܠ 1919. ܝܥܢܝ ܦܝܫܐ ܝܠܗ خلال 2 ܫܢ̈ܐ رئيس وزراء ܕܐܝܛܠܝܐ. ܐܡܪܐ ܝܠܗ ܟܠ ܚܕ ܡܢ ܕܐܢܐ، ܝܥܢܝ ܟܠ ܚܕ ܡܢ ܕܐܢܐ ܐܪܒܥܐ، ܐܝܢܐ ܘܝܠܣܘܢ ܘܟܠܝܡܢܣܘ ܘܠܘܝ ܓܘܪܓ ܘܐܘܪܠܢܕܘ، ܫܩܠܐ ܗܘܐ ܐܡܪܚ رئاسة ܕبعثة ܡܢ ܕܐܢܐ ܓܒܪ̈ܐ ܕسياسة ܘܡܠܘܟ̈ܐ ܘܐܘܡܢ̈ܐ ܩܕ ܡܫܘܬܦܝ ܗܘܘ ܓܘ ܕܐܘܐ ܠܘܡܕܐ. ܐܡܪܐ ܝܠܗ ܚܪܬܐ ܐܘܐ ܐܘܪܠܢܕܘ ܓܪܫ ܠܗ ܓܢܗ ܡܢ ܕܐܘܐ ܠܘܡܕܐ ܕܦܪܝܣ. ܝܥܢܝ ܒܬܪ ܕܝܠܗ ܓܪܫ ܠܗ ܓܢܗ ܐܘܐ ܐܘܪܠܢܕܘ ܐܝܛܠܝܐ ܕܐܡܝܪܢ ܕܝܗܘܐ رئيس وزراء ܕܐܝܛܠܝܐ ܡܢ 1917 ܗܠ 1919، ܦܝܫܐ ܝܠܗ ܐܢܝ، ܦܝܫܐ ܝܠܗ ܘܝܠܣܘܢ، ܟܠܝܡܢܣܘ، ܠܘܝ ܓܘܪܓ، ܐܢܝ ܬܠܬܐ ܓܒܪ̈ܐ ܩܕ ܡܓܘܓܝ ܗܘܘ ܠܗ ܐܘܐ ܠܘܡܕܐ. ܘܟܠܗ قرارات، ܐܡܪܐ ܠܝܬ قرار ܕܝܠܗ ܦܝܫܐ ܫܩܝܠܐ ܓܘ ܠܘܡܕܐ ܕܦܪܝܣ ܐܠܐ ܗܘܐ ܗܘܐ ܒܦܘܩܕܢܐ ܕܐܢܐ ܬܠܬܐ. ܝܥܢܝ ܐܢܐ ܓܪܓ ܡܘܦܩܝ ܗܘܘ ܟܠܝܡܢܣܘ، ܘܝܠܣܘܢ ܘܠܘܝ ܓܘܪܓ، ܝܠܐ ܫܩܠܝ ܗܘܘ ܚܕ قرار ܓܘ ܕܐܘܐ مؤتمر. ܕܐܬ ܚܙܚ ܕܐܟܝ ܗܘܐ انعقاد المؤتمر، ܕܐܟܝ ܝܠܗ ܦܝܫܐ ܩܛܝܪܐ. ܐܡܪܐ ܝܠܗ ܦܝܫܬܐ ܩܛܝܪܐ ܡܘܬܒܐ ܩܕܡܝܐ، ܝܥܢܝ جلسة الأولى ܕܐܘܐ مؤتمر ܕܐܡܝܪܢ ܩܕܡ ܚܕܟܐ، ܝܠܗ ܡܫܘܪܝܐ ܓܘ 17 ܟܢܘܢ ܬܪܝܢܐ 1919، ܘܚܕܝܪܐ ܝܠܗ ܓܘܗ ܕܝܗ ܪܒܐ ܩܝܘܡ̈ܐ، ܪܒܐ نواب، ܪܒܐ دول، ܘܐܡܪܐ ܝܠܗ ܠܝܬ ܗܘܐ، ܝܥܢܝ مستحيل ܐܝܬ ܗܘܐ ܚܕܐ قاعة ܝܢ ܚܕܐ ܕܘܟܬܐ ܡܨܝܐ ܗܘܐ ܩܕ ܐܘܐ ܡܢܝܢܐ ܓܘܪܐ ܡܢ ܐܠܦ̈ܐ ܕبعثات ܡܢܕܝܢ̈ܐ ܡܨܝ ܗܘܘ ܟܠܗ ܐܢܐ ܬܘܪܝ ܗܘܘ ܝܢ ܡܨܝ ܗܘܘ ܕܥܒܕܝ مناقشة ܟܠܗ أمور. ܣܒܒ ܐܡܝܪܢ ܐܘܐ ܝܠܗ ܦܝܫܐ ܩܛܝܪܐ ܒܬܪ ܚܕܐ سلسلة ܝܢ ܚܕܐ ܟܢܘܫܬܐ من المشاكل ܒܩܪܒܐ ܬܒܝܠܝܐ ܝܠܗ ܗܘܐ 4 ܫܢ̈ܐ. ܐܡܪܐ ܝܠܗ ܥܠ ܐܗܐ ܟܦܝܫ ܠܗ ܩܕܝܡ ܠܗ ܟܦܫܝܬ̈ܐ ܕܠܘܡܕܐ. ܝܥܢܝ ܐܘܐ ܠܘܡܕܐ ܦܝܫܐ ܝܠܗ، ܟܦܫܝܬ̈ܐ ܕܝܗ ܐܝܬ ܗܘܐ ܠܢ، ܐܡܝܪܢ ܩܕ ܐܘܐ ܠܘܡܕܐ ܝܗܘܐ ܓܘܢܝܐ عام ܥܠ ܐܫܬܐ جلسات ܓܘܪ̈ܐ. ܘܐܢ ܟܦܫܝܬ̈ܐ ܐܚܪ̈ܢܐ ܐܡܪܐ ܝܗܘܐ ܡܬܘܚܡܐ ܥܠ، ܐܡܪܚ ܗܘܐ ܠܗ ܐܘܐ ܡܘܬܒܐ ܕܐܘܝܘܬܐ ܥܠܝܐ، ܝܢ مجلس الصلح الأعلى. ܝܢ ܡܘ ܐܡܪܝ ܗܘܐ ܠܗ؟ ܐܡܪܝ ܗܘܐ ܠܗ ܡܘܬܒܐ ܕ10. ܬܐ ܡܘܕܝ ܝܠܗ ܦܝܫܐ ܩܪܝܐ ܐܘܐ ܡܘܬܒܐ ܕ10؟ ܣܒܒ ܦܝܫܐ ܝܢܐ ܬܘܪܨܐ ܡܢ 10 ܩܝܘܡ̈ܐ، ܘܐܢ ܩܝܘܡ̈ܐ ܝܢ ܐܢ نواب ܕܐܘܐ ܡܘܬܒܐ ܥܠܝܐ ܡܢܝ ܝܗܘܐ؟ ܝܗܘܐ ܡܢ ܐܡܪܝܟܐ، ܒܪܝܛܢܝܐ، ܦܪܢܣܐ، ܐܝܛܠܝܐ، ܝܦܢ. ܗܪ ܐܢ ܐܚܪܢܐ ܚܙܚ ܐܡܪܐ ܦܝܫܐ ܡܬܘܪܨܐ ܚܕܟܡܐ لجان فنية، ܘܫܩܝܠ ܗܘܐ ܠܗ، ܝܥܢܝ ܪܫܢܘܬܐ ܕܐܢܐ لجان فنية ܝܗܘܐ ܗܪ ܡܢ ܕܐܢܐ ܚܡܫ دول، ܐܝܢܐ ܐܘܚܕܢ̈ܐ ܡܚܝܕ̈ܐ، ܒܪܝܛܢܝܐ، ܦܪܢܣܐ، ܐܝܛܠܝܐ، ܝܦܢ. ܚܪܬܐ ܐܡܪܐ ܠܐ ܐܝܬ ܗܘܐ ܚܕ ܡܘܬܒܐ ܐܚܪܢܐ ܐܡܪܝ ܗܘܐ ܠܗ ܡܘܬܒܐ ܕܐܪܒܥܐ، ܝܥܢܝ مجلس الأربعة. ܐܡܪܐ ܠܐ ܐܘܐ ܝܗܘܐ ܡܬܘܪܨܐ ܡܢ ܐܘܚܕܢ̈ܐ ܡܚܝܕ̈ܐ، ܒܪܝܛܢܝܐ ܘܦܪܢܣܐ ܘܐܝܛܠܝܐ. ܘܐܘܐ ܟܡܐ جلسات ܝܠܗ ܡܣܘܓܠܐ، ܝܢ ܟܡܐ جلسات ܝܠܗ ܦܝܫܐ ܩܛܝܪܐ؟ ܦܝܫܐ ܝܠܗ ܩܛܝܪܐ 45 ܝܬܘܝܬ̈ܐ. ܐܡܪܐ ܠܗ أغلبية ܕܐܢ ܡܠܘܐ̈ܐ ܝܢ ܕܐܢ مواد ܕܐܘܐ ܩܝܡܐ، ܝܢ ܕܐܘܐ ܠܘܡܕܐ ܕܦܪܝܣ ܦܝܫܐ ܗܘܐ ܡܛܘܝܒܐ ܒܝܕ ܕܐܢܐ ܣܝܥܬ̈ܐ ܒܫܚܠܦܐ. ܦܝܫܐ ܒܝܕ ܕܐܢܐ ܣܝܥܬ̈ܐ ܒܫܚܠܦܐ ܝܠܗ ܐܝܬ ܗܘܐ ܠܗ ܐܡܝܪܢ لجان مختلفة، ܘܡܛܝܐ ܝܠܗ ܡܢܝܢܐ ܕܐܢܐ لجان الفنية ܟܡܐ؟ 85 لجان. ܘܒܘܫ مهم، لجنة ܒܘܫ مهم ܓܘ ܕܐܘܐ، ܐܢܝ ܝܗܘܐ ܣܝܥܬܐ ܕܟܢܘܫܝܐ ܕܐܡܘܬ̈ܐ، ܝܥܢܝ ܐܡܪܚ لجنة عصبة الأمم، ܘܐܝܬ ܗܘܐ ܠܢ لجنة التعويضات، ܣܝܥܬܐ ܕܚܘܠܦܐ، ܐܝܬ ܗܘܐ ܠܢ لجنة تسوية الحدود. ܘܡܘܕܝ ܠܫܢ̈ܐ ܡܦܠܚܝ ܗܘܘ ܓܘ ܕܐܘܐ مؤتمر؟ ܡܦܠܚܝ ܗܘܘ ܬܪܝ ܠܫܢ̈ܐ، ܒܪܝܛܢܝܐ ܘܦܪܢܣܝܐ، ܝܗܘܐ لغات رسمية ܕܐܘܐ مؤتمر. ܝܥܢܝ ܐܢ ܬܪܬܝ لغات رسمية ܕمؤتمر باريس ܝܗܘܐ ܦܪܢܣܝܐ. ܗܪ ܗܕܟ ܕܐܬܚ ܚܙܚ ܡܘܕܝ ܝܗܘܐ ܩܛܪܐ ܕܠܘܡܕܐ، مشاكل ܕܐܘܐ مؤتمر باريس ܡܘܕܝ ܝܗܘܐ. ܐܡܪܐ ܡܢ ܩܛܪ̈ܐ ܒܘܫ ܓܘܪ̈ܐ ܐܢܝ ܡܘܒܝܢܐ ܓܘ ܕܐܘܐ ܠܘܡܕܐ، ܝܗܘܐ ܩܛܪܐ ܕܩܝܡܐ ܫܘܥܒܪܝܐ ܪܙܢܝܐ، ܝܥܢܝ ܐܡܪܚ ܗܘܐ ܠܗ مشاكل المعاهدات الاستعمارية السرية. ܝܥܢܝ ܕܐܟܝ ܥܒܝܕܐ ܗܘܐ ܚܕܟܡܐ معاهدات السرية ܠܐ ܗܘܐ ܦܝܫܐ ܟܫܝܦܐ. ܐܝܡܢ ܠܐ ܦܝܫܐ ܟܫܝܦܐ؟ ܦܝܫܐ ܝܠܗ ܟܫܝܦܐ ܓܘ ܕܐܘܐ مؤتمر ܕܦܪܝܣ. ܡܢ ܕܐܢܝ معاهدات ܐܝܬ ܗܘܐ ܠܢ معاهدة لندن، معاهدة لندن ܕܗܘܐ ܒܫܢܬܐ ܕ1915، معاهدة سايكس بيكو ܕܗܘܐ ܒܫܢܬܐ ܕ1916. ܐܝ ܕܝܗܘܐ ܠܗ ܡܢ ܕܐܢܝ معاهدات ܒܘܫ ܡܫܡܗ̈ܐ ܕܝܠܗ ܦܝܫܐ ܩܛܝܪܬܐ ܓܘ ܕܐܝ ܥܕܢܐ، ܕܝܗܘܐ ܕܝܠܢܝܬܐ ܡܕܢܚܐ ܩܪܝܒܐ، ܝܢ ܐܡܪܚ شرق القريب، ܝܥܢܝ شرق الأقصى. ܗܪ ܗܕܟ ܐܝܬ ܗܘܐ ܠܢ ܩܛܪܐ ܕ14 ܒܢܕ̈ܐ ܕܐܘܐ ܘܝܠܣܘܢ، ܐܡܝܪܢ ܐܘܐ ܘܘܕܪܘ ܘܝܠܣܘܢ ܕܝܗܘܐ رئيس ܐܡܪܝܟܐ ܡܢ ܫܢܬܐ ܕ1913 ܗܠ 1921. ܘܗܪ ܗܕܟ ܚܙܚ ܐܡܪܐ ܝܠܗ ܡܫܘܕܪܗ ܐܠܡܢܝܐ 3 تشرين ܩܕܡܝܐ، ܝܥܢܝ 3 ܡܢ ܝܪܚܐ ܕ10 1918، ܐܠܡܢܝܐ ܡܫܕܘܪܐ ܝܠܗ ܩܐ ܕܐܘܐ ܘܝܠܣܘܢ ܚܕ مطلب، ܛܠܒܐ ܚܕܟܡܐ ܥܘܝܬ̈ܐ. ܕܐܬܚ ܚܙܚ، ܝܢ ܛܠܒܐ ܚܕܟܡܐ ܡܢܕܝܢ̈ܐ، ܚܙܚ ܡܘܕܝ ܗܘܐ ܐܢ ܡܢܕܝܢ̈ܐ، ܡܘܕܝ ܐܢ ܕܘܟܡܐ ܛܠܝܒ ܠܗ ܒܝܗܝ ܐܠܡܢܝܐ ܥܘܝܘܬܐ ܥܡ ܘܝܠܣܘܢ ܓܘ 3 تشرين ܩܕܡܝܐ 1918. ܝܥܢܝ ܐܠܡܢܝܐ ܡܘܕܝ ܗܘܐ ܛܠܒܐ ܡܢ ܘܘܕܪܘ ܘܝܠܣܘܢ ܩܕ ܥܒܕܐ ܗܘܐ ܥܘܝܘܬܐ، ܕܥܒܕܐ ܗܘܐ ܣܙܓܪܬܐ ܡܢܗ. ܡܢܕܝ ܩܕܡܝܐ، ܒܛܠܬܐ ܕܐܣܟܡܐ ܕܝܦܠܘܡܣܝܐ ܪܙܢܝܐ ܘܡܦܠܚܬܐ ܕܐܚܪܢܐ. ܝܥܢܝ ܠܐ ܒܪܝܐ ܕܥܒܕܚ معاهدات سرية، ܝܢ ܠܐ ܒܪܝܐ ܕܗܘܐ ܠܢ تكتلات سرية. ܐܡܪܐ ܝܠܗ ܓܪܓ ܟܠܗ ܐܢܐ ܗܘܐ واضح، ܝܥܢܝ ܟܠܗ ܐܢܐ ܗܘܐ علنية. ܠܐ ܒܪܝܐ ܡܛܫܝ ܠܗ. ܡܢܕܝ ܬܪܝ، ܐܟܐ ܝܠܗ ܚܐܪܘܬܐ ܕܝܡܐ. ܐܟܐ ܡܥܢܝܐ ܝܠܗ حرية، ܐܡܪܚ ܚܐܪܘܬܐ ܕܡܠܚܘܬܐ ܓܘ ܝܡܐ. ܝܥܢܝ حرية الإبحار في البحار. ܝܥܢܝ ܓܪܓ ܐܢ ܣܦܝܢ̈ܐ ܬܓܪ̈ܝܐ ܡܨܝ ܕܐܙܠܝ ܓܘܓܝ ܓܘ ܟܠܗ ܝܡܐ ܕܠܐ ܚܕܟܡܐ ܬܘܪܩܠܐ، خاصة ܐܢ ܠܐ ܝܠܗ ܣܦܝܢ̈ܐ ܩܪ̈ܘܝܐ. ܡܢܕܝ ܬܠܬܐ ܝܠܗ إلغاء الحواجز الجمركية، ܒܛܠܬܐ ܕܬܘܪܩܠܐ ܡܟܣܝܐ. ܝܥܢܝ ܩܐ ܛܘܦܣܐ ܡܚ ܕܝܘܡܐ ܐܢ ܐܬܪ̈ܘܬܐ ܝܘܪܘܦܝ̈ܐ، ܩܕ ܐܬ ܕܝܘܡܐ مثلا ܓܘ ܦܪܢܣܐ ܕܡܨܬ ܐܙܠܬ ܣܘܝܕ ܠܝܬ ܚܕܟܡܐ قيود، ܠܝܬ ܐܢܐ ܐܡܪܚ حواجز الجمركية، ܠܐ ܒܝܠܗ. ܗܪ ܗܕܟ ܫܠܚܬܐ ܕܣܝܢܐ ܣܚܐ ܝܨܝܦܐ ܠܫܠܡܘܬܐ ܫܝܢܐ. ܝܥܢܝ ܐܡܪܚ نزع سلاح إلى حد ضروري لسلامة الأمن. ܐܚܢܢ ܠܐ ܝܘܚ ܒܐܡܪܐ ܩܕ ܐܢܐ ܐܬܪ̈ܘܬܐ ܠܐ ܗܘܐ ܠܗ ܙܝܢܐ، ܠܐ ܗܘܐ ܠܗ ܓܝܣܐ، ܠܐ، ܒܣ ܒܐܡܪܐ ܝܠܗ ܠܐ ܗܘܝܐ ܡܐܝܟ ܩܕܡ ܩܪܒܐ ܬܒܝܠܝܐ ܩܕܡܝܐ، ܩܕ ܡܪܘܢ ܟܠ ܐܬܪܐ ܝܗܘܐ ܗܘܐ ܠܗ ܒܡܨܚ ܐܡܪܚ ܡܠܝܘܢܐ ܕقطع ܙܝܢܐ ܘܝܗܘܐ ܣܦܪܐ فرصة ܩܕ ܥܒܪ ܗܘܐ ܓܘ ܦܠܫܐ. ܗܪ ܗܕܟ ܐܝܬ ܗܘܐ ܠܢ ܡܢܕܝ ܐܚܪܢܐ، ܝܗܘܐ ܙܕܩܐ ܫܪܪܬܐ ܕܚܠܩܐ، ܝܥܢܝ ܐܡܪܚ ܚܕ حق تقرير المصير، ܝܥܢܝ ܟܠ ܐܬܪܐ ܡܢ ܕܐܢܐ ܐܬܪ̈ܘܬܐ ܐܝܬ ܠܗ حق ܩܕ مقرر مصير ܕܝܗ، ܐܝܬ ܠܗ حق ܩܕ ܚܟܡ ܠܗ ܓܢܗ ܒܓܢܗ، ܠܐ ܗܘܝ تدخلات خارجية ܓܘ ܕܐܢܐ ܐܬܪ̈ܘܬܐ. ܡܢܕܝ ܐܚܪܢܐ ܝܗܘܐ ܣܦܩܬܐ ܕܐܪ̈ܥܬܐ ܙܢܢܝ̈ܐ، ܝܥܢܝ ܐܡܪܚ ܚܕ إخلاء الأراضي المتعددة، ܡܐܝܟ ܕܐܢܝ، ܡܐܝܟ ܒܠܓܝܟܐ ܘألساس ܘلورين. ألساس ܘلورين ܐܡܝܪܢ ܝܗܘܐ ܓܘ فرنسا، ܪܘܡܢܝܐ ܘܨܪܒܝܐ ܘܫܪܟܝ. ܘܐܡܪܐ ܠܗܘܢ ܐܢܐ دول ܩܡܝ ܗܘܘ ܥܠ ܡܘܕܝ؟ على ضوء حق تقرير المصير، ܝܥܢܝ ܟܠ دولة ܩܡܐ ܗܝ مقررة ܠܗ مصير ܕܝܗ ܒܓܢܗ. ܡܢܕܝ ܐܚܪܢܐ ܐܚܪܝܐ ܝܗܘܐ ܓܪܓ ܡܬܪܣܝ ܗܘܘ تأليف عصبة الأمم، ܝܥܢܝ ܐܢܐ ܗܘܐ ܗܘܐ ܠܢ عصبة الأمم. فܐܢܐ ܝܗܘܐ ܐܢܝ ܕܘܓܡܐ ܛܠܝܒ ܠܗ ܒܝܗܝ ܐܠܡܢܝܐ ܐܘܝܘܬܐ ܥܡ ܘܝܠܣܘܢ. ܝܥܢܝ ܐܢܐ ܫܒܥܐ نقاط ܛܠܒܐ ܐܠܡܢܝܐ ܩܕ ܐܢܝ ܥܒܕܝ ܐܘܝܘܬܐ ܥܡ ܘܝܠܣܘܢ، ܐܢ ܗܘܐ ܐܢܐ ܕܘܓܡܐ، ܐܢܐ مبادئ ܐܢ مطبقي ܠܗ. ܕܐܬܚ ܚܙܚ ܐܝܬܠܢ معاهدة فرساي، ܩܝܡܐ ܕفرساي. ܐܡܪܐ ܝܠܗ ܠܘܡܕܐ، ܝܥܢܝ ܠܘܡܕܐ ܕܦܪܝܣ مقصد ܕܝܗ، ܐܡܪܐ ܝܠܗ ܡܛܘܝܒ ܠܗ ܠܘܡܕܐ ܡܠܘܐܐ ܕܩܝܡܐ، ܝܥܢܝ ܠܘܡܕܐ ܕܦܪܝܣ ܡܛܘܝܒ ܠܗ، ܡܗܘܙܪ ܠܗ ܐܢܐ مواد ܕܐܝܐ معاهدة ܕܦܪܝܣ. ܘܗܐ ܦܝܫ ܠܗ ܡܫܘܡܗܐ ܒܩܝܡܐ ܕفرساي. ܩܝܡܐ ܕفرساي ܐܝܟܐ ܝܠܗ ܦܝܫܐ ܢܛܝܪܐ؟ ܡܢ ܫܡܐ ܕܝܗ، ܝܗܘܐ قصر فرساي ܓܘ فرنسا. ܘܐܝܡܢ ܝܠܗ ܦܝܫܐ ܓܪܝܫܐ ܕܪܢܐ ܐܠܗ؟ ܓܘ 28 ܒܚܙܝܪܢ ܫܢܬܐ ܕ1919. ܝܥܢܝ ܐܘܐ ܝܗܘܐ ܚܡܫܐ ܝܪ̈ܚܐ ܒܬܪ مؤتمر باريس. ܘܐܢ ܐܬܚ ܚܙܚ ܐܡܪܐ ܝܠܗ ܐܘܐ ܐܝܬ ܗܘܐ ܠܗ 440 ܡܠܘܐܐ، ܝܥܢܝ ܐܝܬ ܗܘܐ ܠܗ 440 مادة، ܝܢ 440 بند، ܘܪܒܐ من الملحقات والمحتويات ܒܘܫ ܐܢܢܩܝ̈ܐ. ܐܢ ܐܬܚ ܚܙܚ ܐܢ ܡܠܘܐܐ ܒܘܫ ܐܢܢܩܝ̈ܐ، ܝܢ ܚܒܝܫܬܐ ܒܘܫ ܐܢܢܩܝ̈ܐ ܕܐܘܐ ܩܝܡܐ ܕفرساي. ܡܢܕܝ ܩܕܡܝܐ ܝܗܘܐ ܡܬܪܣܬܐ ܕܟܢܘܫܝܐ ܕܐܡܘܬ̈ܐ، تأليف عصبة الأمم. ܐܡܪܐ ܫܩܝܠ ܠܗ ܘܝܠܣܘܢ ܪܫܢܘܬܐ ܕܣܝܥܬܐ ܕܝܠܢܝܬܐ ܒܛܘܝܒܐ ܕܬܪܡܝܬܐ ܕܟܢܘܫܝܐ. ܝܥܢܝ ܐܢܝ ܝܗܘܐ رئيس ܕܐ لجنة ܕܒܥܝ ܗܘܘ ܡܬܪܣܝ ܗܘܘ ܐܘܐ مشروع عصبة الأمم، ܝܗܘܐ ܘܘܕܪܘ ܘܝܠܣܘܢ رئيس أمريكا. ܐܡܪܐ ܝܠܗ ܘܛܥܝܐ ܝܠܗ ܓܘ ܕܐܝܐ، ܐܝܬ ܗܘܐ مشاريع مختلفة ܐܢܝ ܕܩܡ ܡܩܪܒܐ ܠܗ، ܝܥܢܝ ܐܝܬ ܗܘܐ مشاريع مختلفة ܕܝܠܗ ܡܩܪܒܐ ܠܗ ܟܠ ܡܢ ܒܪܝܛܢܝܐ، فرنسا، ܘܚܕܢ̈ܐ ܡܚܝܕ̈ܐ. ܐܡܪܐ ܝܠܗ ܗܠ ܒܚܪܝܘܬܐ ܡܣܙܓܘܪܐ ܝܠܗ ܘܥܒܕܐ ܠܗ اتفاق أخيرا ܥܠ ܡܬܪܣܝ ܐܝܐ ܐܡܪܚ ܝܬܝܩܐ ܕܣܝܥܬܐ ܝܢ ميثاق العصبة، ܐܝܐ ܝܠܗ أول منظمة أمن دولية. هدف ܕܝܗ ܝܗܘܐ ܩܐ ܚܡܝܬܐ ܕܫܝܢܐ ܬܒܝܠܝܐ. ܘبداية ܝܠܗ ܦܝܫܐ ܡܫܘܬܐܣܬܐ، ܐܝܬ ܗܘܐ ܓܘܗ ܕܝܗ 58 دول، وعدد الدول ܐܕܝܘܡ ܝܘܡܐ ܕܝܠܗ ܓܘܗ تقريبا ܝܠܗ 204 ܝܢ 205 ܗܕܟܐ ܠܐ ܗܘܐ ܬܚܘܒܐ. ܘمقر، ܝܥܢܝ ܐܕܝܘܡ ܝܘܡܐ ܩܢܛܪܘܢ ܕܝܗ، مقر ܕܝܗ ܐܕܝܘܡ ܐܝܟܐ ܝܠܗ؟ ܝܠܗ ܓܘ جنيف، ܓܘ سويسرا. فܐܝܐ ܐܡܝܪܢ ܕܝܬܝܩܐ ܕܣܝܥܬܐ ܝܗܘܐ أول منظمة أمن دولية، ܢܝܫܐ ܕܝܗ ܝܗܘܐ ܢܛܪܬܐ ܥܠ ܫܝܢܐ ܬܒܝܠܝܐ، ܬܘܪܨܬܐ ܗܘܐ ܡܢ 58 دول، ܘمقر ܕܝܗ ܐܕܝܘܡ ܝܘܡܐ ܝܠܗ ܓܘ جنيف. ܡܢܕܝ ܬܪܝ، ܝܗܘܐ ܡܬܪܣܬܐ ܕܚܘܒܐ ܕفرنسا ܢܛܪܬܝܗܝ ܡܢ ܥܠܕܒܒܘܬܐ ܕܐܠܡܢܝܐ. ܐܢ ܐܬܚ ܚܙܚ ܩܕ مشاكل ܗܡܫܐ ܝܗܘܐ ܒܝܠ ܐܠܡܢܝܐ ܘܒܝܠ فرنسا. ففرنسا ܚܙܝܐ ܝܠܗ ܓܢܗ ܓܘ ܕܐܘܐ ܩܝܡܐ ܕفرساي ܓܪܓ ܥܒܕܐ دفاع ܠܓܢܗ بصورة دائمية ܩܐ فرنسا. ܗܪ ܗܕܟ ܐܡܪܐ ܝܠܗ، ܘܐܡܪܐ ܝܠܗ ܚܙܝܐ ܝܠܗ ܠܓܝܣܐ ܐܠܡܢܝܐ، ܐܡܪܐ ܝܠܗ ܗܠ ܫܢܬܐ ܕ1919 ܩܕ ܓܝܣܐ ܐܠܡܢܝܐ ܬܠܬܐ ܓܗ̈ܐ ܝܗܘܐ ܦܝܕܐ ܠܗ ܢܗܪܐ ܕܪܝܢ، ܘܥܒܪܐ ܗܘܐ ܓܘ حدود فرنسا. فܐܟܐ ܐܡܪܐ ܝܠܗ ܓܪܓ ܡܣܙܓܪܝ ܗܘܘ ܩܕ ܥܒܕܝ ܗܘܘ نزع السلاح ܓܘ ܕܐܝܐ منطقة ܦܢܝܬܐ ܕܪܝܢ ܒܨܘܪܬܐ ܐܡܝܢܬܐ، ܝܥܢܝ ܐܝ ܡܢ مناطق ܕܗܘܐ قرب من ܢܗܪܐ، ܦܚܠܬܐ، ܢܗܪܐ ܕܪܝܢ، ܓܪܓ ܦܝܫ ܥܒܝܕܐ نزع السلاح ܬܡܐ، ܘܦܝܫܝ، ܘܡܢ ܕܐܢܝ، ܚܪܬܐ ܐܡܪܐ ܝܠܗ ܩܘܘܠ ܠܗ ܘܝܠܣܘܢ ܘܠܘܝܕ جورج ܟܠܝܡܢܣܘ ܒܩܛܪܬܐ ܕܩܝܡܐ ܬܠܝܬܝܐ. ܝܥܢܝ ܐܟܐ ܩܘܘܠܐ ܝܠܗ ܝܗܒܠܗ ܩܘܠܐ ܩܕ ܦܝܫ ܗܘܐ ܩܛܝܪܐ ܚܕ ܠܘܡܕܐ، ܚܕ مؤتمر ܒܝܠ ܕܐܢܝ، ܒܝܠ ܐܘܚܕܢ̈ܐ ܡܚܝܕ̈ܐ، فرنسا، بريطانيا، ܩܕ ܡܘ ܐܡܪܐ ܝܠܗ ܩܘܘܠ ܠܗ ܒܘܬ ܕܝܗ ܒܪܩܦܐ ܗܝܪܬܐ ܐܢ ܦܝܫܬܐ ܣܦܝܩܬܐ ܒܝܕ ܐܠܡܢܝܐ. ܝܥܢܝ ܐܘܐ ܩܝܡܐ، ܝܢ ܐܘܐ ܐܡܪܚ صلح، ܝܢ ܐܘܐ ܠܘܡܕܐ ܕܝܠܗ ܦܝܫܐ ܩܛܝܪܐ ܒܝܠ ܐܡܪܝܟܐ، ܒܪܝܛܢܝܐ ܘܦܪܢܣܐ، ܡܘܕܝ ܐܡܪܐ؟ ܐܢ ܐܠܡܢܝܐ ܩܝܡܐ ܥܒܝܕܐ هجوم ܠܦܪܢܣܐ، ܒܪܝܛܢܝܐ ܘܐܡܪܝܟܐ ܬܐ ܡܗܝܪܝ ܩܐ ܦܪܢܣܐ ܕܪܩܘܒܠ ܐܠܡܢܝܐ. ܬܐ ܚܙܚ، ܐܢ ܐܬܚ ܚܙܚ ܐܡܪܐ ܒܪܝܛܢܝܐ ܡܠܝܘܙܐ، ܝܥܢܝ ܒܪܝܛܢܝܐ ܪܒܐ ܡܠܝܘܙܐ، ܪܒܐ مستعجلة ܒܥܝܐ ܗܘܐ ܐܝܐ مشكلة ܕܐܝܬ ܗܘܐ بالحدود الألمانية الفرنسية ܦܪܩܝ ܗܘܐ ܠܗ. ܬܐ ܡܘܕܝ؟ ܠܐ ܕܒܥܝ ܗܘܐ ܠܗ ܕܐܠܡܢܝ̈ܐ ܘܦܪܢܣܝ̈ܐ، ܒܣ ܬܐ ܡܘܕܝ ܒܪܝܛܢܝܐ ܗܘܐ ܡܠܝܘܙܐ ܒܥܝܐ ܗܘܐ ܚܬܡܬܐ ܕܩܛܪ̈ܐ ܕܚܘܒܐ ܐܠܡܢܝ̈ܐ ܘܦܪܢܣܝ̈ܐ؟ جواب، ܡܛܠ ܝܨܝܦܘܬܐ، ܝܥܢܝ ܡܛܠ ܐܢܢܩܝܘܬܐ ܕܫܘܩܐ ܐܠܡܢܝܐ ܠܨܢܥܬܐ ܒܪܝܛܢܝܬܐ. ܣܒܒ ܐܘܐ ܫܘܩܐ ܐܠܡܢܝܐ ܝܠܗ ܪܒܐ مهم ܬܐ الصناعة البريطانية. ܝܥܢܝ ܒܥܝ ܗܘܐ ܩܕ ܒܣܢܝܘܬܐ ܡܘܪܝ ܗܘܐ ܠܗ ܐܢܐ صناعات ܕܝܗ ܠܐܠܡܢܝܐ ܘܡܙܒܢܝ ܗܘܐ ܠܗ. ܝܥܢܝ ܒܪܝܛܢܝܐ ܒܥܝ ܡܙܒܢܝ ܗܘܐ صناعات ܕܝܗ، ܝܢ ܡܢܕܝܢ̈ܐ ܕܝܗ ܩܐ ܐܠܡܢܝܐ. ܐܝܬܠܢ نقطة ܬܠܬܐ ܡܢ ܕܐܘܐ ܩܝܡܐ ܕܦܪܣܝ ܝܗܘܐ ܡܬܪܣܬܐ ܕܚܘܒܐ ܡܕܢܚܝܐ ܕܐܠܡܢܝܐ. ܐܟܐ ܐܡܪܐ ܝܠܗ، ܦܝܫܐ ܝܠܗ ܝܥܢܝ ܡܫܘܪܪܬܐ ܡܘܕܝܬܐ، ܝܥܢܝ ܩܝܡܐ ܝܠܗ ܥܒܕܐ اعتراف باستقلال ܦܘܠܢܕܐ، ܘܡܘܒܝܢܐ ܩܛܪܐ ܕܝܗܒܠܬܐ ܡܦܩܢܐ ܠܝܡܐ. مشكلة ܟܠܗ ܦܝܫܐ، مشكلة ܦܝܫܐ ܝܠܗ ܩܕ ܕܐܟܝ ܕܝܗܒܝ ܗܘܐ ܚܕ منفذ البحري. ܐܡܪܐ ܝܠܗ ܟܕ ܡܟܠܝ ܠܗ ܒܢܝܬܐ ܐܢܝ ܕܪܒܘܬܐ ܫܟܝܢܝܗܝ ܝܠܗ ܐܠܡܢܝ̈ܐ. ܝܥܢܝ ܐܬ ܚܙܚ، ܐܡܪܐ ܝܠܗ ܓܘ ܦܘܠܢܕܐ ܐܝܬ ܗܘܐ ܦܢܝܬܐ أغلبية ܫܟܝܢ̈ܐ ܕܝܗ، أغلبية ܐܢܫ̈ܐ ܕܝܗ ܝܗܘܐ ܐܠܡܢܝ̈ܐ. ܝܗܘܐ ܥܒܝܪܐ ܓܘ ܦܘܠܢܕܐ. ܝܥܢܝ ܡܢ ܕܐܟܐ ܝܗܘܐ ܡܢ ܕܐܢܐ مناطق ܕܐܠܡܢܝܐ، ܡܚ ܒܪܘܣܝܐ ܡܕܢܚܝܬܐ ܘܕܢܣܟ، ܐܢܐ ܝܠܗ ܚܕܟܡܐ مناطق ألمانية، ܐܠܐ ܐܢܫ̈ܐ ܥܒܝܪܐ ܚܝܝ ܗܘܘ ܓܘ ܦܘܠܢܕܐ، ܦܝܫ ܠܗ ܥܒܝܕܬܐ ܗܘܝܘܬܐ ܥܠ ܦܪܫܬܐ ܕܦܪܘܣܝܐ ܡܕܢܚܝܬܐ ܡܢ ܐܠܡܢܝܐ، ܝܥܢܝ ܥܒܝܕܐ ܝܠܗ اتفاق ܩܕ ܦܪܫܝ ܠܗ ܠܐܠܡܢܝܐ الشرقية، ܝܢ ܦܪܘܣܝܐ ܡܕܢܚܝܬܐ ܡܢ ܐܠܡܢܝܐ. ܒܚܕ معبر، ܝܥܢܝ ܒܚܕ معبر ܡܡܛܐ ܠܕܢܣܟ. ܐܘܐ ܕܢܣܟ ܡܘܕܝ ܝܠܗ؟ ܢܦܠ ܥܠ بحر بلطيق. عدد سكان ܕܐܝܐ منطقة ܕܕܢܣܟ ܝܠܗ 500,000 ܢܫܡܬܐ. ܘܦܝܫܬܐ ܝܠܗ تابع ܦܘܠܢܕܐ ܒܬܪ ܩܪܒܐ. ܝܥܢܝ ܐܕܝܘܡ ܕܢܣܟ ܐܢ ܐܬ ܚܙܚ ܠܐ ܝܠܗ منطقة ألمانية، ܦܝܫܬܐ ܝܠܗ تابع ܦܘܠܢܕܐ ܒܬܪ ܩܪܒܐ ܬܒܝܠܝܐ ܬܪܝܢܐ. ܕܐܬ ܚܙܚ ܐܝܬ ܗܘܐ ܠܢ ܚܘܠܦ̈ܐ ܘܬܢܒ̈ܐ، التعويضات والعقوبات. ܐܡܪܐ ܝܠܗ ܐܢ ܐܬ ܚܙܚ ܓܘ ܕܐܘܐ ܩܝܡܐ ܕܦܪܣܝ، طلبات فرنسا ܝܗܘܐ ܪܒܐ متطرفة ܓܘ ܕܐܘܐ ܚܘܠܦ̈ܐ ܘܬܢܒ̈ܐ. ܝܥܢܝ ܐܢ ܐܢܫ̈ܐ ܕܗܘܐ ܒܘܫ ܡܨܚ ܐܡܪܚ قرارات ܕܝܗ قاسية من حيث التعويضات والعقوبات ܝܗܘܐ فرنسا. ܬܐ ܡܘ ܣܒܒ ܐܡܪܐ ܝܠܗ ܡܬܝ ܠܗ ܚܙܝܐ ܚܘܣܪܢܐ، ܡܬܝ ܠܗ ܚܙܝܐ ܚܘܣܪܢܐ، خاصة ܡܬܝ ܠܗ ܩܝܡܐ ܐܠܡܢܝܐ ܡܡܪܘܝܐ ܝܠܗ، ܦܐܡܪܐ ܝܠܗ ܚܘܫܒܢ ܠܗ ܠܚܘܠܦܐ ܐܕܫܐ، ܝܥܢܝ ܐܢܐ تعويضات ܫܩܠܝ ܗܘܐ ܠܗ ܝܗܘܐ ܚܕ ܡܚ انتقام ܫܩܠܝ ܗܘܐ ܬܘܠܐ ܒܝܗܝ ܡܢ ܓܢܗ ܡܢ ܕܐܢܝ ܡܢ ܐܠܡܢܝܐ. ܡܩܪܒ ܩܡ ܦܪܥܐ ܠܗ ܠܐܠܡܢܝܐ. ܘܐܝܐ ܡܘܕܝ ܥܒܝܕܬܐ؟ فرنسا ܦܪܥܬܐ ܗܘܐ ضريبة حربية ܩܐ ܐܠܡܢܝܐ ܒܫܢܬܐ ܕ1871. ܐܡܪܐ ܝܠܗ ܐܦ ܠܘܝ ܓܘܪܓ، ܠܘܝ ܓܘܪܓ ܝܗܘܐ ܣܘܦܢܝܐ ܦܘ ܡܢܕܝ. ܠܘܝ ܓܘܪܓ ܝܗܘܐ رئيس وزراء بريطانيا، ܐܡܪܐ ܐܦ ܗܘ ܝܗܘܐ متطرف، ܝܥܢܝ ܕܐܟܝ ܝܗܘܐ ܕܥܡܐ ܩܐ فرنسا. ܐܠܐ ܘܝܠܣܘܢ ܐܡܪܐ ܠܝܬ ܗܘܐ ܠܗ ܝܨܝܦܘܬܐ ܒܐܗܐ ܡܠܘܐܐ. ܝܥܢܝ ܚܙܘ، فرنسا ܝܗܘܐ ܪܒܐ متطرفة ܘܕܥܡܠ ܗܘܐ ܠܗ ܐܢܝ ܒܪܝܛܢܝܐ ܕܪܩܘܒܠ ܐܠܡܢܝܐ. ܒܣ ܘܝܠܣܘܢ، ܐܡܪܝܟܝܐ ܐܡܪܐ ܠܐ ܝܗܘܐ ܪܒܐ مهتم ܒܕܐܘܐ موضوع. ܐܝܬ ܗܘܐ ܠܢ ܚܡܫܐ، ܐܝܬ ܗܘܐ ܠܢ ܡܠܘܐܐ ܐܚܪܢܐ ܕܝܠܗ ܥܒܝܕܐ ܠܗ، ܕܪܝܫ ܠܗ ܓܘ ܕܐܘܐ ܩܝܡܐ ܕܦܪܣܝ، ܚܕ ܡܢ ܡܠܘܐܐ ܕܝܗ ܝܗܘܐ ܡܬܒܬܐ ܕܡܫܬܐܠܢܘܬܐ ܕܩܪܒܐ ܥܠ ܐܠܡܢܝܐ. ܝܥܢܝ ܐܡܪܐ ܝܠܗ، ܝܠܗ ܥܒܝܕܐ ܠܗ ܟܠܗ مسؤولية ܕܩܪܒܐ ܝܠܗ ܡܘܬܒܠܗ، خاصة ܩܪܒܐ ܬܒܝܠܝܐ ܩܕܡܝܐ ܡܘܬܒܠܗ ܥܠ ܐܠܡܢܝܐ. ܐܦ ܐܡܪܐ ܝܠܗ ܓܪܓ ܦܝܫܝ ܗܘܘ ܥܒܝܕܐ نزع الأسلحة ܡܢ ܐܠܡܢܝܐ. ܐܡܪܐ ܒܫܪܛ الجيش الألماني ܠܐ ܡܛܐ ܗܘܐ ܡܢܝܢܐ ܕܝܗ 100,000 ܕܚܫ̈ܐ. ܐܡܪܐ ܝܠܗ ܓܘ ܕܗܘܐ ܠܗ ܚܠܝܦ ܠܗ ܗܕܡ̈ܐ ܘܕܪ ܚܠܩܬ ܕܡܫܥܡܪܝܬܐ ܕܐܠܡܢܝܐ ܓܘ ܐܦܪܝܩܝܐ ܘܐܘܩܝܢܘܣ ܪܒܐ. ܒܣ ܐܡܪܐ ܝܠܗ ܗܪ ܐܢܐ ܕܥܒܝܕ ܠܗ ܐܘܐ ܩܝܡܐ، ܐܢ ܗܘܐ ܒܪܝܛܢܝܐ ܝܢ فرنسا ܝܢ ܐܡܪܝܟܐ، ܐܡܪܐ ܝܠܗ ܐܟܐ ܢܦܠܐ ܝܠܗ ܠܚܕܕܐ ܐܢܐ ܗܕܡ̈ܐ، ܝܥܢܝ ܗܘܝܐ ܝܠܗ، ܐܡܪܚ، اختلاف في الرأي حول مصير ܐܢܐ مستعمرات الألمانية ܓܘ ܐܦܪܝܩܝܐ ܘܐܘܩܝܢܘܣ ܪܒܐ. ܝܥܢܝ ܐܟܐ ܡܒܝܘܢܐ مصالح ܕܝܗ ܩܝܡܐ ܝܠܗ ܚܒܛܐ ܓܘ ܚܕܕܐ، ܦܢܦܝܠܐ ܝܠܗ ܐܢܐ ܠܚܕܕܐ. ܗܪ ܗܕܟ ܡܘܕܝ ܝܠܗ ܚܪܬܐ ܡܘܦܩܐ، ܘܐܡܪܐ ܡܘܦܩܐ ܝܠܗ ܩܕ ܡܬܝ ܗܘܐ ܠܗ ܐܢܐ مستعمرات، ܝܥܢܝ ܐܢܝ ܕܥܒܕܐ ܗܘܐ ܠܗ إدارة ܐܝ عصبة الأمم، ܘܐܡܪܐ ܝܠܗ ܒܫܪܛܐ ܕܐܢܝ ܡܩܝܡܝ ܚܕܟܡܐ ܥܒܕܢܘ̈ܬܐ ܡܕܒܪܢܘܬܐ. ܝܥܢܝ ܐܢܝ عصبة الأمم ܡܬܒܐ ܗܘܐ ܚܕܟܡܐ دول ܩܕ ܥܒܕܝ ܗܘܐ ܠܗ إدارة ܐܢܐ مستعمرات ܒܫܡܐ عصبة الأمم. ܕܐܟܝ ܚܙܚ ܡܘܕܝ ܗܘܐ ܐܢ انتقادات ܕܝܠܗ ܦܝܫܐ ܡܘܩܪܒܐ ܕܪܩܘܒܠ ܕܐܘܐ قيام ܕܦܪ̈ܣܝܐ. ܝܥܢܝ ܐܡܝܪܚ ܟܠ ܫܘܠܐ ܕܐܢܫܐ ܥܒܕ ܠܗ ܐܝܬ ܠܗ ܡܢܕܝܢ̈ܐ ܨܦܝܝ إيجابية ܘܐܝܬ ܠܗ ܡܢܕܝܢ̈ܐ سلبية. ܚܙܚ ܡܘܕܝ ܗܘܐ ܐܢ ܡܢܕܝܢ̈ܐ ܕܝܠܗ ܦܝܫܐ ܡܘܩܪܒܐ ܕܪܩܘܒܠ ܕܐܘܐ قيام ܕܦܪ̈ܣܝܐ. ܡܢܕܝ ܩܕܡܝܐ، ܐܡܪܐ ܝܠܗ ܠܐ ܩܪܝܬܐ ܕܐܠܡܢܝܐ ܚܘܠܦܐ ܟܒܝܪ̈ܐ ܦܝܫ ܠܗ ܡܘܬܒܐ ܥܠܗ، ܘܠܐ ܫܪܝܬܐ ܕܩܛܪܐ ܕܙܥܘܪܘܬܐ، ܝܥܢܝ ܙܥܘܪܘܬܐ. ܡܢܕܝ ܩܕܡܝܐ، ܐܠܡܢܝܐ ܩܝܡܐ ܝܠܗ، ܕܝܢܐ ܠܐ ܡܘܬܒܐ ܝܠܗ ܐܠܗ، ܡܘܬܒܐ ܝܠܗ تعويضات، ܡܘܬܒܐ ܝܠܗ ܐܠܗ عقوبات، ܘܐܢܝ ܠܐ ܗܘܐ أصلا ܡܘܩܪܒܐ دعوة ܕܐܠܡܢܝܐ، ܩܕ ܐܬܝ ܗܘܘ ܡܚܙܝ ܗܘܘ ܐܢܝ ܡܘܕܝ ܗܘܐ وجهة النظر ܕܝܗ، احتمال ܡܨܝ ܗܘܘ ܕܥܒܕܝ ܗܘܘ دفاع ܥܠ ܓܢܗ. ܦܐ ܐܘܐ ܐܡܪܐ ܝܠܗ ܗܪ ܗܕܟ ܡܢܕܝ ܐܚܪܢܐ ܕܝܠܗ ܩܝܡܐ ܓܘ ܕܐܘܐ قيام ܕܦܪ̈ܣܝܐ، ܠܐ ܝܠܗ ܫܪܝܐ ܠܗ ܐܡܪܚ مشكلة الأقليات، ܝܥܢܝ ܐܢ أقليات دول ܙܥܘܪ̈ܐ ܠܐ ܝܠܗ ܥܒܝܕܐ اهتمام ܒܗ. ܡܢܕܝ ܬܪܝ، ܐܠܡܢܝܐ ܠܐ ܦܝܫ ܠܗ ܩܪܝܬܐ ܠܘܡܕܐ ܩܕܡܐ ܒܝܢܬ ܨܘܒܐ ܕܚܝܪ، ܡܐܟ ܕܐܡܝܪܢ، ܝܥܢܝ ܠܐ ܝܠܗ ܐܟܐ ܩܕ ܐܢܝ ܕܐܡܪܝ ܗܘܘ ܡܘܕܝ وجهة نظر ܕܝܗ ܘܐܢܝ ܕܥܒܕܝ ܗܘܘ دفاع ܥܠ ܓܢܗ. ܦܐ ܐܘܐ ܝܗܘܐ ܡܢ ܕܐܢܝ ܚܕ ܡܢ مشاكل ܒܘܫ ܓܘܪ̈ܐ ܕܢܦܝܠ ܠܗ ܓܘܗ، ܝܢ ܡܢ انتقادات ܦܝܫ ܠܗ ܡܘܩܪܒܐ ܩܐ ܕܐܘܐ قيام ܕܦܪ̈ܣܝܐ. ܗܪ ܗܕܟ، ܐܦ ܬܡܡܬܐ ܕܩܢܘܢܐ ܙܕܩܐ ܕܫܪܪܬܐ ܕܚܠܩܐ ܢܬܢܝܐ ܡܘܒܪܐ ܠܗ ܩܝܡܬܐ ܕܥܒܕܢܘ̈ܬܐ ܚܕܬܐ ܓܘ ܝܘܪܘܦ، ܐܝܟ ܦܘܠܢܕܐ ܘܓܘܓܘܣܠܘܟܝܐ، يوغوسلافيا. ܝܥܢܝ ܐܡܪܚ ܐܝܐ تطبيق قاعدة تقرير المصير الجزئي. ܒܐܡܪܐ ܝܠܗ ܫܒܝܩܬܐ ܝܠܗ ܩܕ ܩܝܡܐ ܝܠܗ ܚܕܟܡܐ ܥܒܕܢܘ̈ܬܐ ܐܚܪ̈ܢܐ ܓܘ ܝܘܪܘܦ. ܒܚܕܪܝ ܘܕܪܝ ܐܝܟ ܦܘܠܢܕܐ، ܓܘܓܘܣܠܘܟܝܐ، يوغوسلافيا. ܒܣ ܐܟܐ ܡܘܕܝ ܝܗܘܐ مشكلة ܕܐܢܐ دول؟ ܝܗܘܐ مشكلة ܕܓܘ تحديد الحدود ܕܐܢܐ دول، ܝܥܢܝ ܕܐܟܝ ܗܘܐ، ܕܐܟܝ ܪܫܡܝ ܗܘܐ ܠܗ حدود ܕܐܢܐ دول، ܘܠܐ ܡܚܐ ܗܘܐ، ܡܨܚ ܕܐܡܪܚ، ܠܐ ܡܚܐ ܗܘܐ ܠܗ ܐܢܐ دول ܐܚܪ̈ܢܐ ܕܐܝܬ ܗܘܐ ܠܗ حدود ܡܢܗ، ܝܥܢܝ ܠܐ ܥܒܪܝ ܗܘܐ ܡܣܚܕܝ ܗܘܐ ܩܐ دول ܫܒܒ̈ܐ. ܘܗܪ ܗܕܟ ܐܡܪܐ ܝܠܗ ܐܟܐ، ܓܪܚ ܠܗ ܒܠܘܡܕܐ. ܝܥܢܝ ܐܡܪܚ ܕܐܡܪܚ ܟܪܝܚܐ ܗܘܐ ܝܢ ܚܛܛ ܓܘ ܕܐܘܐ مؤتمر، ܚܕܟܡܐ ܢܩܝܦܘܬܐ، ܚܕܟܡܐ ظروف، ܕܐܟܝ ܗܘܐ ܙܓܝܬܐ ܕܪܘܚܐ ܐܘܡܬܢܝܬܐ. ܝܥܢܝ ܕܐܟܝ ܐܝܬ ܗܘܐ ܠܗ ܐܡܪܚ روح الوطنية وضغط ܠܓܒ̈ܐ، ܝܥܢܝ ܚܕܟܡܐ أحزاب ܝܗܘܐ ضغطة على الرجال السياسية، ܒܐܠܨܝܘܬܐ ܕܩܫܝܘܬܐ ܥܡ ܐܠܡܢܝܐ. ܝܥܢܝ ܡܨܚ ܕܐܡܪܚ ܗܘ موضوع ܕܝܗܘܐ ܒܘܫ اهتمام ܒܗ، ܗܘ موضوع ܕܝܗܘܐ ܒܘܫ ܢܝܠ ܠܗ ܝܗܘܐ ܓܪܓ ܡܬܝܬܘܢ عقوبات ܠܐܠܡܢܝܐ، ܓܪܓ ܡܡܪܝܬܘܢ ܠܐܠܡܢܝܐ، ܓܪܓ ܡܣܚܕܝܬܘܢ ܠܐܠܡܢܝܐ. ܦܐ ܐܘܐ ܝܗܘܐ ܚܕ ܡܢ مشاكل. ܗܪ ܗܕܟ ܐܡܪܐ ܠܐ ܡܬܘܚܡ ܠܗ ܦܘܠܚܢܐ ܕܠܘܡܕܐ ܕܐܘܝܘܬܐ ܓܘ ܦܪܝܣ ܥܠ ܩܝܡܐ ܕܦܪ̈ܣܝܐ ܒܠܚܘܕ. ܝܥܢܝ ܐܡܪܐ ܝܠܗ ܐܟܐ ܦܘܠܚܢܐ ܕܠܘܡܕܐ ܕܐܘܝܘܬܐ ܓܘ ܦܪܝܣ ܠܐ ܗܘܐ ܒܬܘܚܡܐ، ܝܥܢܝ محددة ܥܠ ܩܝܡܐ ܕܦܪ̈ܣܝܐ ܒܠܚܘܕ. ܐܡܪܐ ܐܠܐ ܡܛܘܪܣܐ ܝܠܗ ܐܘܝܬ̈ܐ ܐܚܪ̈ܢܐ. ܐܠܐ ܝܥܢܝ ܥܒܝܕܐ ܝܠܗ ܐܘܝܬ̈ܐ ܐܚܪ̈ܢܐ ܡܢ ܕܐܢܝ دول ܕܗܘܐ ܠܒܝܫܐ ܡܢ ܐܠܡܢܝܐ، ܥܒܝܕܐ ܝܠܗ ܚܕܟܡܐ ܐܘܝܬ̈ܐ ܐܚܪ̈ܢܐ. ܩܝܡܐ ܕܣܢ ܓܪܡܢ ܥܡ ܢܡܣܐ، ܬܪܝܢܘ ܥܡ ܡܓܪ، ܘܢܘܒܝ ܥܡ ܒܠܓܝܟܐ، ܣܝܦܪ ܥܡ ܬܘܪܟܝܐ. ܝܥܢܝ ܐܦ ܐܢܐ ܟܠ ܐܘܝܬ̈ܐ ܝܠܗ ܦܝܫܐ ܩܛܝܪܐ ܓܘ ܕܐܝ فترة. ܬܕ ܚܙܚ ܡܘܕܝ ܗܘܐ ܦܠܛܐ ܕܩܪܒܐ ܬܒܝܠܝܐ ܩܕܡܝܐ. ܡܘܕܝ ܗܘܐ نتائج ܕܐܘܐ ܩܪܒܐ ܬܒܝܠܝܐ ܩܕܡܝܐ. ܐܚܢܢ ܐܡܝܪܢ ܐܘܐ ܩܪܒܐ ܬܒܝܠܝܐ ܩܕܡܝܐ ܦܪܩܐ ܝܠܗ، ܡܘܬܠܐ ܝܠܗ، ܝܥܢܝ ܣܘܪܚܢܐ، ܐܡܪܚ ܓܪܢ ܕܝܗ، ܟܠܝܐ ܝܠܗ ܩܪܒܐ ܓܘ ܝܘܡܐ ܕ11 ܒ11، 1918، ܒܬܪ ܕܝܠܗ ܡܘܓܪܫܐ ܐܡܝܪ ܗܘܐ ܠܢ 52 ܝܪ̈ܚܐ، ܝܥܢܝ 40 ܫܢ̈ܐ ܘ40 ܝܪ̈ܚܐ، ܡܘܦܠܚܐ ܝܠܗ ܓܘܗ ܕܝܗ كل أنواع الأسلحة المعقدة ܘܐܡܪܚ وغازات السامة، ܡܫܘܬܦܐ ܝܠܗ ܓܘ ܕܐܘܐ ܩܪܒܐ ܟܡܐ 65 ܡܠܝܘܢ̈ܐ، ܘܦܝܫܐ ܝܠܗ ܩܛܝܠܐ ܡܢܗ 15 ܡܠܝܘܢ̈ܐ. ܝܥܢܝ ܡܨܚ ܕܐܡܪܚ 25% ܡܢ ܕܐܢܝ ܕܝܠܗ، ܝܥܢܝ ربع ܕܐܢܝ ܕܝܠܗ ܡܫܘܪܟܐ ܓܘ ܕܐܘܐ ܩܪܒܐ ܦܝܫܐ ܝܠܗ ܩܛܝܠܐ. ܐܡܪܐ ܐܘܐ ܝܗܘܐ ܚܕ ܩܪܒܐ، ܝܥܢܝ ܛܚܘܢܐ ܫܒܝܩܐ ܝܠܗ ܩܕ ܡܫܚܠܦ ܪܒܐ ܛܟܣ̈ܐ ܬܒܝܠܝ̈ܐ، ܩܢܘܡܝ̈ܐ، ܟܢܘܫܝ̈ܐ. ܝܥܢܝ ܡܨܚ ܕܐܡܪܚ ܝܠܗ ܡܫܘܚܠܦܐ ܠܗ ܬܒܝܠ جذرياً. ܘܐܢܝ ܡܫܛܪ ܘܒܪܐ ܠܗ ܩܝܡܐ ܝܠܗ ܚܕܟܡܐ ܚܕܪ̈ܘܬܐ ܚܕܬ̈ܐ ܠܝܬ ܗܘܐ ܠܗ ܫܡܐ، ܘܚܕܟܡܐ ܕܗܘ إمبراطوريات ܠܐ ܝܠܗ ܡܨܝܐ، ܝܥܢܝ ܝܠܗ ܙܝܠܐ ܫܡܗ. ܐܡܪܐ ܝܠܗ ܡܨܚ ܓܕܡܚ ܐܢ ܦܠܛ̈ܐ، ܐܢ نتائج ܕܐܘܐ ܩܪܒܐ ܬܒܝܠܝܐ ܩܘܝܐ ܒܬ ܐܬܐ. ܐܡܪܐ ܬܠܝܩܐ ܝܠܗ ضياع ܐܪܒܥ ܐܡܦܪܛܘܪ̈ܝܬܐ ܓܘܝ̈ܐ، ܝܥܢܝ العظمى. ܡܚܕܢܝ ܝܗܘܐ ܐܡܦܪܛܘܪܘܬܐ ܕܢܡܣܐ ܘܡܓܪ، ܝܥܢܝ ܐܢܐ ܕܐܡܝܪ ܗܘܐ ܠܢ ܐܡܦܪܛܘܪܘܬܐ ܕܢܡܣܐ ܘܡܓܪ، ܗܒܣܒܪܓ، ܓܘ ܢܡܣܐ ܘܡܓܪ ܝܠܗ ܬܠܝܩܬܐ ܐܡܦܪܛܘܪܘܬܐ ܥܘܬܡܢܝܬܐ، ܝܥܢܝ بيت عثمان ܝܠܗ ܬܠܝܩܬܐ ܓܘ ܕܘܠܬܐ ܥܘܬܡܢܝܬܐ، ܐܡܦܪܛܘܪܘܬܐ ܪܘܣܝܬܐ، ܐܡܪܚ بيت رومانوف ܝܠܗ ܬܠܝܩܬܐ، ܗܪ ܗܕܟ ܐܡܦܪܛܘܪܘܬܐ ܐܠܡܢܝܬܐ، بيت هوهنزولرن، ܐܦ ܐܢܐ ܝܠܗ ܬܠܝܩܐ. ܝܥܢܝ ܐܢܐ ܐܪܒܥܐ ܝܗܘܐ ܩܕܡ ܩܪܒܐ ܬܒܝܠܝܐ ܩܕܡܝܐ، ܐܪܒܥܐ ܐܡܦܪܛܘܪ̈ܝܬܐ عظمى، ܒܬܪ ܩܪܒܐ ܬܒܝܠܝܐ ܩܕܡܝܐ، ܐܢܐ ܐܪܒܥܐ ܐܡܦܪܛܘܪ̈ܝܬܐ ܕبيت هابسبورغ ܘبيت عثمان ܘبيت رومانوف ܘبيت هوهنزولرن، ܐܢܐ ܝܠܗ ܬܠܝܩܐ. ܗܪ ܗܕܟ ܐܡܪܐ ܝܠܗ، ܡܒܝܘܢܐ ܝܠܗ ܚܕܟܡܐ ܡܚܕܢܘ̈ܬܐ ܚܕܬ̈ܐ ܓܘ ܝܘܪܘܦ. ܝܥܢܝ ܗܘܝܐ ܠܢ ܝܠܗ ܚܕܟܡܐ ܡܚܕܢܘ̈ܬܐ ܚܕܬ̈ܐ ܓܘ ܝܘܪܘܦ، على أساس، ܐܡܪܚ على أساس ܕܘܓܡܐ ܬܘܕܝܬܢܝܐ، مبدأ القومي. ܙܕܩܐ ܕܫܪܪܬܐ ܕܚܠܩܐ، ܝܥܢܝ ܐܡܪܚ حق تقرير المصير، ܐܝܟ ܕܐܢܝ، ܐܝܟ ܦܘܠܢܕܐ، ܬܫܝܟܘܣܠܘܒܟܝܐ، ܝܘܓܘܣܠܒܝܐ، ܘܠܝܬܘܢܝܐ، ܘܠܬܒܝܐ، ܘܦܢܠܢܕܐ. ܝܥܢܝ ܦܠܛ ܠܢ ܝܠܗ ܐܢܐ دول ܚܕܬ̈ܐ ܡܐܟ ܦܘܠܢܕܐ، ܬܫܝܟܘܣܠܘܒܟܝܐ، ܝܘܓܘܣܠܒܝܐ. ܐܕܝܘܡ ܬܫܝܟܘܣܠܘܒܟܝܐ ܟܝܟ ܝܠܗ دولة ܒܓܠܐ ܕܝܠܗ عاصمة ܒܪܚ، ܣܠܘܒܟܝܐ ܝܠܗ دولة ܒܓܠܐ ܝܠܗ عاصمة ܕܝܗ ܒܪܬܝܣܠܒܐ. ܗܪ ܗܕܟ ܝܘܓܘܣܠܒܝܐ ܕܝܠܗ ܐܝܬܠܢ، ܝܘܓܘܣܠܒܝܐ، ܐܝܬܠܢ ܨܪܒܝܐ، ܘܗܪ ܗܕܟ ܐܝܬܠܢ ܠܝܬܘܢܝܐ ܘܠܬܒܝܐ ܘܦܢܠܢܕܐ. ܗܪ ܗܕܟ ܗܘܝܐ ܠܢ ܝܠܗ ܐܡܪܐ ܝܠܗ، ܐܘܐ ܩܪܒܐ ܬܒܝܠܝܐ ܩܕܡܝܐ ܡܘܬܝܐ ܝܠܗ ܪܒܐ ܩܛܪ̈ܐ ܐܩܢܘܡܝ̈ܐ، ܝܥܢܝ ܗܘܝܐ ܝܠܗ مشاكل اقتصادية، خطر ܓܘ ܪܒܐ ܡܢ ܐܬܪ̈ܘܬܐ ܕܥܠܡܐ. ܬܡܘܕܝ ܐܘܐ ܡܘܬܝܐ ܝܠܗ ܪܒܐ مشاكل اقتصادية خطيرة ܓܘ ܥܠܡܐ؟ ܣܒܒ ܡܢܕܝ ܩܕܡܝܐ ܐܡܪܐ ܝܠܗ أغلبية المصانع ܦܝܫܐ ܝܠܗ ܦܪܝܩܐ، ܝܥܢܝ ܦܝܫܐ ܝܠܗ ܓܠܝܙܐ ܡܢ ܦܠܚܝܗܝ. ܝܥܢܝ ܐܢܐ مصانع ܕܦܠܚܝ ܗܘܘ ܦܠܚ̈ܐ ܓܘܗ ܦܪܝܩܐ ܝܠܗ، ܣܒܒ ܐܢܝ ܦܠܚ̈ܐ ܕܦܠܚܝ ܗܘܘ ܓܘ مصانع ܟܠܗ ܦܝܫܐ ܝܠܗ ܡܫܘܕܪܐ، ܟܠܗ ܙܠܐ ܝܠܗ ܓܘ ܐܡܪܚ ساحة المعركة. ܚܕ ܡܢܝܢܐ ܪܒܐ ܓܘܪܐ ܡܢܗ ܦܝܫܐ ܝܠܗ ܩܛܝܠܐ، ܘܗܪ ܗܕܟ ܚܕܟܡܐ ܡܢܗ ܦܝܫܐ ܝܠܗ ܒܪܝܢܕܪܐ، ܚܕܟܡܐ ܡܢܗ ܬܠܩܐ ܝܠܗ. ܗܪ ܗܕܟ ܐܡܪܐ ܝܠܗ ܐܦ مصانع ܒܝܬܝܗܝ. ܡܘܕܝ ܝܠܗ ܦܝܫܐ؟ ܐܢܐ مصانع ܐܡܪܐ ܝܠܗ ܡܓܒ ܩܡ ܝܘܡ ܛܪܘܣܐ ܡܢܕܝܢ̈ܐ ܩܐ خدمة البشرية ܦܝܫܐ ܝܠܗ، ܐܢܝ ܕܘܟܢ̈ܐ ܩܕ ܡܛܪܣܝ ܗܘܘ ܙܝܢܐ ܓܘܗ، ܦܝܫܐ ܝܠܗ ܕܘܟܢ̈ܐ ܕمعركة. ܫܘܚܠܦܐ ܢܝܫܐ ܚܠܦ ܡܢ ܢܝܫܐ ܡܕܝܢܝܐ. ܐܘܐ ܡܢܕܝ ܡܥܒܕܐ ܝܠܗ ܩܕ ܗܘܝܐ ܝܠܗ أزمة، ܗܘܝܐ ܝܠܗ أزمة ܓܘ بضائع، ܡܢܕܝܢ̈ܐ ܒܠܟܐ ܩܐ ܛܘܦܣܐ ܚܕ ܡܢܕܝ ܕܐܡܪܚ ܝܗܘܐ ܒ2 ܕܘܠܪ̈ܐ، ܦܝܫܐ ܝܠܗ ܒܥܕܢܐ ܕحرب العالمية ܒ20 ܕܘܠܪ̈ܐ. فܐܘܐ ܡܥܒܕܐ ܝܠܗ ܩܕ ܩܝܡܝ ܪܒܐ مشاكل اقتصادية ܐܡܪܚ معقدة، ܘܐܘܐ ܝܥܢܝ ܝܠܗ ܡܐܬܪܐ ܪܒܐ دول. ܗܪ ܗܕܟ ܦܝܫܠܗ ܡܫܥܝܫܐ، ܝܥܢܝ ܐܡܪܚ تزعزعت ܪܒܐ ܡܢ ܛܟܣ̈ܐ ܫܘܠܛܢܝ̈ܐ ܩܝܡܢ̈ܐ. ܝܥܢܝ ܪܒܐ ܡܢ دول ܕܗܘܐ ܚܝܠܢ̈ܐ ܘܗܕܟܐ ܒܬܪ ܕܐܘܐ ܩܪܒܐ ܬܒܝܠܝܐ ܩܕܡܝܐ ܝܠܗ ܡܐܬܪܐ. ܐܝܟ ܚܕܟܡܐ ܡܚܕܢܘ̈ܬܐ ܓܘ ܝܘܪܘܦ ܐܘ ܐܣܝܐ، ܘܒܪܝܐ ܝܠܗ ܪܒܐ انقلابات ܚܝܠܢ̈ܐ ܓܘ ܥܠܡܐ، ܐܝܟ ܕܒܪܐ ܠܗ ܓܘ ܪܘܣܝܐ، ܝܥܢܝ ܡܩܨܕܝ ܐܟܐ ܝܠܗ ܒܣ الثورة البلشفية 1917، ܕܝܠܗ ܗܘܝܐ قيام ܐܒܐ شيوعية ܕܝܠܗ ܡܢܦܘܠܐ ܠܗ ܫܘܠܛܢܐ ܕܩܝܣܪ. ܗܪ ܗܕܟ ܓܘ ܢܡܣܐ ܘܓܘ ܡܓܪ، ܗܪ ܗܕܟ ܓܘ ܬܘܪܟܝܐ ܘܐܝܪܢ ܘܫܪܟܝܗܝ. ܝܥܢܝ ܐܢܐ ܗܘܝܐ ܝܠܗ ܪܒܐ، ܐܡܪܚ ܡܢ ܕܐܢܐ ܩܘܠܒ̈ܐ ܚܝܠܢ̈ܐ. ܐܢ ܐܬܚ ܚܙܚ ܡܢܕܝ ܐܚܪܝܐ ܚܡܫܐ، ܗܘܝܐ ܝܠܗ ܪܒܐ ܫܘܚܠܦ̈ܐ ܓܘܪ̈ܐ. ܝܥܢܝ ܐܢ ܐܬܚ ܚܙܚ ܐܦ ܗܘܝܐ ܝܠܗ تغيير ܓܘ أخلاق ܘܓܘ ثقافات العامة. ܬܡܘܕܝ ܝܥܢܝ ܐܘܐ ܩܪܒܐ ܝܠܗ ܡܐܬܘܪܐ الأخلاق والثقافات العامة ܓܘ ܝܘܪܘܦ، ܝܥܢܝ ܓܘ ܥܠܡܐ؟ ܣܒܒ ܐܢܫ̈ܐ ܐܡܪܐ ܝܠܗ ܒܬܪ عذاب وحرمان والبؤس ܕܝܠܗ ܚܙܝܐ ܠܗ ܒܝܘܡܢ̈ܐ ܕܩܪܒܐ، ܠܝܫ ܥܒܕܐ اهتمام. ܝܥܢܝ ܩܐ ܛܘܦܣܐ ܕܐܟܝ ܚܕ ܝܠܗ ܒܬ ܦܝܫܐ ܩܛܝܠܐ ܬܪܝ ܒܢܘܢ̈ܐ، ܚܕ ܦܝܫܐ ܩܛܝܠܐ ܬܠܬܐ ܒܢܘܢ̈ܐ، ܚܕ ܦܝܫܐ ܩܛܝܠܬܐ ܟܠܗ عائلة ܕܝܗ. فܐܘܐ ܡܢܕܝ ܝܠܗ ܫܒܝܩܐ ܩܕ ܪܒܐ ܡܢܗ ܗܘܐ ܗܘܐ ܠܗ حالات نفسية، ܪܒܐ ܡܢܗ ܝܠܗ ܦܝܫܐ ܣܩܝܕܐ، ܪܒܐ ܡܢܗ ܠܝܫ ܝܠܗ ܩܝܡܐ ܥܒܕܐ اهتمام بعلم، ܠܝܫ ܝܠܗ ܩܝܡܐ ܥܒܕܐ اهتمام بثقافة. فܐܘܐ ܡܢܕܝ ܝܠܗ ܡܥܒܕܐ ܫܘܚܠܦ̈ܐ ܓܘܪ̈ܐ، ܝܥܢܝ ܫܘܚܠܦ̈ܐ ܟܢܘܫܝܝ̈ܐ ܐܡܪܚ، التغييرات الاجتماعية الواسعة ܓܘ ܐܬܪ̈ܘܬܐ ܫܚܠܦ̈ܐ ܕܥܠܡܐ. ܝܠܗ ܡܥܒܕܐ ܩܕ ܗܘܝ ܫܘܚܠܦ̈ܐ ܓܘ ܐܬܪ̈ܘܬܐ ܫܚܠܦ̈ܐ ܥܠܡܐ. ܘܐܟܐ ܠܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܐܘܐ ܦܣܘܩܐ ܕܝܢ، ܒܨܘܬܢ ܓܘܗ ܕܝܗ ܒܣ ܠܘܡܕܐ ܕܦܪܝܣ، ܘܗܪ ܗܕܟ ܒܣ ܩܝܡܐ ܕܦܪܣܝ، ܘܒܣ ܦܠܛܐ ܕܩܪܒܐ ܬܒܝܠܝܐ ܩܕܡܝܐ. ܚܝܠܐ ܕܡܪܝܐ ܓܘ ܕܪܫܐ ܕܐܬܐ ܒܬ ܡܨܘܬܚ ܕܐܟܝ ܝܠܗ ܩܝܡܐ ܗܘܝܐ ܛܘܒܪܐ ܓܘܢܝܐ، ܕܐܟܝ ܝܠܗ ܩܝܡܐ ܗܘܝܐ ܛܘܒܪܐ ܓܘܢܝܐ ܓܘ ܐܠܡܢܝܐ، ܘܦܚܠܬܐ، ܕܐܟܝ ܝܠܗ ܗܘܝܐ ܛܘܒܪܐ ܓܘܢܝܐ ܓܘ ܝܘܪܘܦ، ܘܡܘܕܝ ܝܗܘܐ ܚܕܪ̈ܘܬܐ ܚܕܬ̈ܐ ܕܝܠܗ ܩܝܡܐ ܓܘ ܝܘܪܘܦ، ܘܐܟܐ ܚܕܟܡܐ ܡܨܘܬܚ ܒܣܝ، ܘܠܐ ܚܡܛܝܚ ܚܘܬܡܐ ܕܕܪܫܐ.